ܐܢܐ ܐܫܘܪ ܙܟܪܝܐ، ܡܕܪܫܢܐ ܕܡܢܝܘܬܐ 11 ܣܦܪܝܐ، ܡܫܪܚ ܬܡܡܬܐ ܕܕܪܫܐ ܫܬܝܬܝܐ. ܫܩܠ ܠܢ ܚܕܟܡܐ ܟܢ̈ܐ ܐܢ ܐܣܐ ܕܣܪܥܦܬܐ. ܫܩܠ ܗܘܐ ܠܢ ܐܝܢܝ ܣܪܥܦܬܐ ܕܡܢܝܢܐ ܣܬܝܬܐ ܘܣܪܥܦܬܐ ܕܐܬܐ ܚܛܝܬܐ ܘܐܬܐ ܡܪܐ ܐܣܐ. ܘܫܩܠܚ ܐܢ ܗܘܐ ܠܢ ܐܬܐ ܚܘܬ ܬܒܪܐ، ܐܢ ܐܬܐ ܚܘܬ ܬܒܪܐ، ܕܐܟܝ ܦܠܛܢ، ܝܥܢܝ X ܗܘܐ ܠܢ ܚܘܬ ܬܒܪܐ، مثلا ܚܕ ܡܢܝܢܐ ܒܪܫ X ܚܘܬ ܬܒܪܐ، ܕܐܟܝ ܫܩܠܚ ܠܗ؟ ܘܒܘܫ ܦܫܝܛܬܐ، ܐܘ ܡܢܝܢܐ، ܐܘ X ܡܣܩܚ ܠܗ ܠܥܠ ܘܚܪܬܐ ܥܒܕܚ ܣܪܥܦܬܐ. ܝܥܢܝ ܐܢ ܗܘܐ ܠܢ ܐܬܐ f of x، ܐܢ ܗܘܐ ܠܢ ܐܬܐ f of x ܗܘܝܐ ܚܕ ܒܪܫ x ܐܟܐ، ܕܐܟܝ ܒܥܒܕܢ ܠܗ؟ ܝܥܢܝ x ܐܣ 7، 8، ܟܡܐ ܕܗܘܐ ܠܗ ܡܢܝܢܐ، ܕܐܟܝ ܒܥܒܕܚ ܠܗ ܣܪܥܦܬܐ ܕܝܗ؟ ܩܕܡ ܕܥܒܕܢ ܠܗ ܣܪܥܦܬܐ، ܥܒܕܚ ܠܗ ܨܘܪܬܐ ܒܘܫ ܦܫܝܛܬܐ، ܦܐܫ ܟܡܐ؟ x ܐܣ ܓܠܘܙܐ 7، ܙܘ ܐܣܐ ܐܘ ܟܠܗ ܡܣܩܚ ܠܗ ܠܥܠ ܠܥܠܝܐ، ܡܢ ܬܚܬܝܐ ܐܣܩ ܠܥܠܝܐ، ܦܐܫ ܟܡܐ ܐܣܐ ܣܝܘܡܐ؟ ܦܐܫ ܓܠܘܙܐ. ܐܢ ܗܘܐ ܐܣܐ ܓܠܘܙܐ ܦܐܫ ܣܝܘܡܐ. ܒܣ ܐܣܐ ܡܫܚܠܦ. ܐܣܣܐ ܕܐܟܝ ܓܢܗ، ܙܘ x ܗܪ ܗܘܠܗ x، ܠܐ ܡܫܚܠܦ. ܐܝܢܐ ܐܣܐ ܐܢ ܝܠܗ ܣܝܘܡܐ ܦܐܫ ܓܠܘܙܐ. ܐܝܡܐ ܐܟܐ ܒܣ ܗܘܢ ܥܒܕܢ ܠܗ ܒܘܫ ܠܚܡܬܐ ܩܕ ܥܒܕܚ ܣܪܥܦܬܐ. ܕܝܗ ܐܝܡܢ ܕܥܒܕܢ ܣܪܥܦܬܐ، ܕܐܡܪܢ f فتحة، ܐܡܪܚ f فتحة x، f فتحة x ܟܡܐ ܦܝܫܐ؟ ܓܠܘܙܐ 7 x ܐܣ. ܐܘܐ ܓܠܘܙܐ 7 ܘܚܕ ܐܚܪܢܐ ܡܒܨܪܚ ܡܢܗ، ܦܝܫܐ ܟܡܐ؟ ܓܠܘܙܐ 7 ܘܒܨܪ ܚܕ ܐܚܪܢܐ ܦܝܫܐ ܓܠܘܙܐ 8. ܦܝܫܐ ܓܠܘܙܐ 7 x ܐܣ ܓܠܘܙܐ 8. ܐܝܐ ܝܠܗ ܣܪܥܦܬܐ ܕܐܝ ܐܬܐ. ܝܥܢܝ ܕܐܝܐ نفس ܚܕܕܐ. ܐܝܐ ܝܠܗ ܣܪܥܦܬܐ. ܘܒܘܫ ܠܚܡܬܐ، ܠܐ ܝܠܗ ܠܚܡܬܐ، ܨܘܪܬܐ ܒܘܫ ܦܫܝܛܬܐ، ܠܐ ܒܪܝܐ ܐܣܐ ܫܒܩܢ ܐܣܐ ܓܠܘܙܐ، ܓܪܓ ܡܫܚܠܦܚ ܠܗ ܠܣܝܘܡܐ. ܦܐ ܚܕܐ ܓܗܐ ܐܚܪܬܐ ܐܢ ܝܠܗ ܐܣܐ ܓܠܘܙܐ، ܢܚܬ ܚܘܬ ܬܒܪܐ، ܦܝܫܐ ܚܘܬ 7، ܚܘܬ ܕܐܘ ܓܠܘܙܐ 7، ܘܦܐܫ ܣܝܘܡܐ، ܐܝ ܓܠܘܙܐ 7 ܒܟܬܒܢܗ، ܐܘܐ ܦܝܫ x ܐܣ ܣܝܘܡܐ 8. ܡܢ ܐܣܐ ܓܠܘܙܐ ܫܘܚܠܦ ܠܐܣܐ ܣܝܘܡܐ ܣܒܒ ܡܢܚܬ ܠܗ ܚܘܬ ܬܒܪܐ. ܐܟܐ ܚܘܬ ܬܒܪܐ ܝܗܘܐ ܣܝܘܡܐ، ܡܣܩܚ ܠܗ ܠܥܠ ܠܥܠܝܐ ܦܝܫ ܠܗ ܐܣܐ ܓܠܘܙܐ. ܙܘ، ܐܢ ܝܠܗ ܐܣܐ ܣܝܘܡܐ ܐܣܩ ܠܥܠ ܦܝܫܐ ܓܠܘܙܐ. ܐܢ ܗܘܐ ܗܘܐ ܠܥܠ ܓܠܘܙܐ ܝܠܗ، ܗܘ ܡܨܠܢ ܠܬܚܬ ܦܐܫ ܡܐ؟ ܐܣܐ ܣܝܘܡܐ. ܐܝܐ ܝܠܗ ܐܬܐ ܐܢ ܗܘܐ ܚܘܬ ܬܒܪܐ، x ܗܘ ܚܘܬ ܬܒܪܐ. ܐܢ ܗܘܐ ܠܢ ܚܕ ܛܘܦܣܐ ܐܚܪܢܐ، ܚܕ ܩܢܘܢ ܐܚܪܢܐ، ܐܢ ܗܘܐ ܠܢ ܐܬܐ ܡܪܐ ܥܩܪܐ، ܗܢܐ ܥܩܪܝܐ. ܐܬܐ ܥܩܪܝܐ f of x ܐܢ ܗܘܝܐ ܥܩܪܐ ܕx، ܐܢ ܠܐ ܟܬܒ ܠܢ ܐܟܐ ܟܘܪܡܙܐ، ܡܥܢܝܐ ܕܝܗ ܡܪܒܥܐ ܝܠܗ، ܥܩܪܐ ܡܪܒܥܐ. ܟܠ ܥܕܢܐ ܥܩܪܐ ܡܪܒܥܐ ܗܪ ܗܕܟܐ ܟܬܒܚ ܠܗ، ܟܬܒܚ ܠܗ ܡܪܒܥܐ ܐܟܐ. ܦܐ ܐܬܐ ܥܩܪܐ ܡܪܒܥܐ ܕx، ܕܐܟܝ ܒܥܒܕܢ ܠܗ ܣܪܥܦܬܐ؟ ܐܘܐ ܡܫܚܠܦܚ ܠܗ ܠܐܣܐ. ܡܫܚܠܦܚ ܠܗ ܠܐܣܐ، ܦܐܫ x ܐܣ، ܐܣ ܟܡܐ؟ ܡܐ ܡܢܝܢܐ ܐܝܬ ܠܝ ܒܪܫ x؟ ܐܣܐ ܕx ܟܡܐ ܝܠܗ؟ ܚܕ. ܦܐܫ ܚܕ ܒܪܫ. ܡܐ ܫܡܐ ܕܪܡܙܐ ܕܥܩܪܐ؟ ܡܪܒܥܐ، ܝܥܢܝ ܬܪܝ. إذن ܐܝ x ܥܩܪܐ ܕܝܗ ܝܡܨܢ ܡܫܚܠܦܢܗ ܠܐܬܐ ܐܣܝܬܐ، ܡܐ؟ ܒܚܕ ܒܪܫ ܬܪܝ. ܐܘܐ ܐܣܐ ܚܕ ܒܪܫ ܐܟܐ ܬܪܝ. ܐܝ ܗܫ ܠܐ ܝܘܢ ܥܒܝܕܐ ܣܪܥܦܬܐ. ܕܝܗ ܐܢ ܥܒܕ ܠܝ ܣܪܥܦܬܐ، ܕܐܡܪܢ ܣܪܥܦܬܐ ܐܘ ܚܛܐ، ܦܝܫܐ ܟܡܐ؟ ܣܪܥܦܬܐ ܕܐܘܐ نفس ܕܐܢܐ ܩܢܘܢ ܕܚܫ ܠܗ، ܕܐܟܝ ܐܡܪܐ x ܐܣ n، ܐܘܐ ܐܣܐ ܢܚܬ ܠܬܚܬ ܦܝܫܐ x ܐܣ. ܐܘܐ ܦܠܓܐ ܒܨܪ ܚܕ. ܦܠܓܐ ܒܨܪ ܚܕ. ܟܠ ܥܕܢܐ، ܟܠ ܥܕܢܐ ܕܗܘܐ ܠܢ ܬܒܪܐ ܒܨܪ ܚܕ، ܐܘܐ، ܟܠ ܥܕܢܐ ܬܒܪܐ ܒܨܪ ܚܕ، ܕܐܟܝ ܒܫܩܠܚ ܠܗ؟ ܕܐܡܪܢ ܐܘ ܥܠܝܐ ܝܠܗ، ܐܘ ܬܚܬܝܐ ܝܠܗ، ܟܠ ܥܕܢܐ ܕܥܒܪܢ ܥܠܝܐ ܒܨܪ ܬܚܬܝܐ ܒܪܫ ܬܚܬܝܐ. ܟܠ ܥܕܢܐ ܥܠܝܐ ܒܨܪ ܬܚܬܝܐ ܒܪܫ ܬܚܬܝܐ. ܐܘܐ ܩܢܘܢ ܕܝܢܝ، ܝܥܢܝ ܒܘܫ ܣܢܝܝ ܩܕ ܡܦܠܛܢ ܠܗ. ܓܪܓ ܐܚܢܝ ܕܐܟܝ ܫܪܚ ܠܗ ܐܘܐ، ܓܪܓ ܫܩܠܢ ܥܘܕܐ ܘܫܘܬܦܐ ܘܬܚܬܝܐ ܘܗܕܟܐ. ܦܡܐ ܒܬ ܥܒܕܢ ܒܘܫ ܣܢܝܝ، ܕܐܡܪܢ ܥܠܝܐ ܒܨܪ ܬܚܬܝܐ ܒܪܫ ܬܚܬܝܐ. ܐܝܕܢ ܚܕ ܒܪܫ ܬܪܝ، ܐܡܪܢ ܚܕ ܒܨܪ ܬܪܝ ܒܪܫ ܬܪܝ. ܚܕ ܒܨܪ ܬܪܝ ܒܪܫ ܬܪܝ. ܚܕ ܒܨܪ ܬܪܝ ܓܠܘܙܐ ܚܕ. ܒܪܫ ܬܪܝ، ܐܘ ܦܝܫܠܗ ܓܠܘܙܐ ܦܠܓܐ. ܝܥܢܝ ܣܪܥܦܬܐ ܕܝܢ ܦܝܫܠܗ، ܐܘ ܒܟܬܒܢ ܠܗ ܕܐܟܝ ܓܢܗ، X ܦܝܫܠܗ ܓܠܘܙܐ ܦܠܓܐ. ܐܝܐ ܝܠܗ ܣܪܥܦܬܐ ܕܐܝܐ ܐܬܐ. ܟܠ ܥܕܢܐ ܐܘܐ ܓܠܘܙܐ، ܐܣܐ ܓܠܘܙܐ، ܠܐ ܝܠܗ ܦܫܝܛܬܐ. ܕܐܟܝ ܒܬ ܥܒܕܢ ܐܣܐ ܒܫܠܐ ܚܘܡܬܐ، ܥܒܕܢ ܐܣܐ ܣܝܘܡܐ، ܦܝܫܐ ܚܕ ܒܪܫ ܬܪܝ، ܐܘ ܦܝܫ X ܐܣ ܦܠܓܐ. ܓܠܘܙܐ ܦܠܓܐ ܦܝܫܠܗ ܚܘܬ ܬܒܪܐ، ܩܠܒ ܠܗ ܠܣܝܘܡܐ ܦܠܓܐ. ܘܝܐ ܡܨܚ ܚܕܐ ܓܗܐ ܐܚܪܬܐ ܡܨܝܢܬܐ ܝܠܗ ܡܐ، ܫܚܠܦܬܐ ܡܢ ܐܣܐ ܠܥܩܪܐ. ܡܐ ܠܐ ܥܩܪܐ ܡܫܘܚܠܦ ܠܝ ܠܐܣܐ ܩܐ ܣܪܥܦܬܐ. ܕܝܐ ܡܨܚ ܡܫܚܠܦܚ ܠܗ ܡܢ ܐܣܐ، ܫܚܠܦܚ ܠܗ ܠܥܩܪܐ. ܫܒܩܚ ܠܗ ܗܕܟܐ ܫܕܪܣ ܝܠܗ، ܘܐܢ ܟܬܒܚ ܠܗ ܚܕ ܒܪܫ ܬܪܝ، ܐܘܐ X، ܐܘܐ ܡܢܝܢܐ ܥܠܝܐ ܦܝܫܐ ܐܣܐ ܕX، ܡܢܝܢܐ ܬܚܬܝܐ ܦܝܫܐ ܪܡܙܐ ܕܥܩܪܐ. ܐܘܐ ܡܪܒܥܐ ܐܟ. ܐܝܕܢ ܐܝܐ ܝܠܗ ܣܪܥܦܬܐ ܕܐܝܐ. ܩܢܘܢܐ ܕܐܬܐ ܡܪܒܥܝܬܐ، ܩܢܘܢܐ ܕܥܩܪܐ ܡܪܒܥܝܐ. ܕܐܟܝ ܐܝܬܠܢ ܩܢܘܢܐ ܕܥܩܪܐ ܡܪܒܥܝܐ؟ ܐܢ ܝܗܒܠ ܠܢ، ܐܢ ܐܡܪܢ f of x ܫܘܝ ܥܩܪܐ ܕX، ܕܐܟܝ ܒܬ ܥܒܕܢ ܣܪܥܦܬܐ ܕܝܗ؟ ܣܪܥܦܬܐ ܩܐ ܥܩܪܐ. ܟܠ ܥܕܢܐ ܐܡܪܚ ܣܪܥܦܬܐ ܕܚܘܬ ܥܩܪܐ ܒܪܫ ܥܦܝܦܐ ܕܥܩܪܐ. ܣܪܥܦܬܐ ܕܚܘܬ ܥܩܪܐ ܒܪܫ ܥܦܝܦܐ ܥܩܪܐ. ܣܪܥܦܬܐ ܕܚܘܬ ܥܩܪܐ ܒܪܫ ܥܦܝܦܐ ܥܩܪܐ. ܝܥܢܝ ܕܐܟܝ ܕܥܒܕܢ ܕܐܡܪܚ F فتحة ܣܪܥܦܬܐ ܦܝܫܐ ܟܡܐ؟ ܣܪܥܦܬܐ ܕܚܘܬ ܥܩܪܐ، ܣܪܥܦܬܐ ܕX ܟܡܐ ܝܠܗ؟ ܚܕ. ܒܪܫ ܗܘܠ ܬܒܪܐ، ܥܦܝܦܐ، ܐܝܐ ܥܦܝܦܐ ܥܩܪܐ، ܐܘ ܥܩܪܐ. ܐܝܕܢ ܣܪܥܦܬܐ ܕܥܩܪܐ ܒܪܫ ܥܦܝܦܐ ܕܥܩܪܐ. ܙܘ ܣܪܥܦܬܐ ܐܬܐ ܗܝܠܢ F ܥܩܪܐ ܕX. ܣܪܥܦܬܐ ܕܝܗ ܟܡܐ ܦܠܛ ܠܗ؟ ܚܕ ܒܪܫ ܬܪܝ ܥܩܪܐ ܕX. ܙܘ ܚܕ ܒܪܫ ܬܪܝ ܥܩܪܐ ܕX. ܓܘܒܠ ܡܨܚ ܫܪܚ ܠܗ ܗܕܟܐ. ܕܝܐ ܐܢ ܝܗܒܠ ܠܢ، ܩܡ ܫܪܚ ܠܗ ܣܪܥܦܬܐ ܕܦܠܛܐ ܕܥܘܦܦܐ. ܐܢ ܝܗܒܠ ܠܢ ܚܕ ܥܩܪܐ ܐܚܪܢܐ، مثلا f of x، ܐܡܪ ܥܩܪܐ x ܡܪܒܥܐ ܪܫ، x ܚܘܬ ܥܩܪܐ، ܥܩܪܐ ܡܩܦܣܐ ܕx ܡܪܒܥܐ. ܕܐܟܝ ܫܩܠܚ ܠܗ ܣܪܥܦܬܐ ܕܝܗ؟ ܩܡ ܕܥܒܕܢ ܣܪܥܦܬܐ، ܓܪܓ ܡܫܚܠܦܢ ܠܐܣܐ، ܟܬܒܢ x. ܐܣܐ ܕx ܒܪܫ ܪܡܙܐ ܕܥܩܪܐ. ܐܝܕܢ ܦܝܫܐ ܬܪܝ ܒܪܫ ܬܠܬܐ. ܕܝܐ ܣܪܥܦܬܐ ܕܝܗ ܦܝܫܐ ܬܪܝ ܒܪܫ ܬܠܬܐ، x ܐܣ ܬܪܝ ܒܪܫ ܬܠܬܐ ܒܨܪ ܚܕ. ܟܠ ܥܕܢܐ ܒܨܪ ܚܕ. ܬܪܝ ܒܪܫ ܬܠܬܐ ܒܨܪ ܚܕ، ܕܐܟܝ ܒܫܪܢ ܠܗ؟ ܐܡܪܢ ܬܪܝ ܒܨܪ ܬܠܬܐ ܒܪܫ ܬܠܬܐ. ܬܪܝ ܒܨܪ ܬܠܬܐ ܒܪܫ ܬܠܬܐ. ܬܪܝ ܒܨܪ ܬܠܬܐ ܓܠܘܙܐ ܚܕ ܒܪܫ ܬܠܬܐ. ܐܝܕܢ ܐܝܐ ܝܠܗ ܣܪܥܦܬܐ ܕܐܝܐ. ܐܣܐ ܓܪܓ ܡܫܚܠܦܚ ܠܗ ܠܣܝܘܡܐ، ܦܝܫܐ ܬܪܝ ܒܪܫ ܬܠܬܐ ܟܬܒܢ x ܦܝܫܐ ܟܡܐ؟ ܚܕ ܒܪܫ ܬܠܬܐ ܣܝܘܡܐ. ܙܘ ܓܠܘܙܐ ܝܠܗ ܦܝܫܬܐ ܚܘܬ ܬܒܪܐ ܣܝܘܡܐ. ܘܝܐ ܡܨܚ ܚܕܐ ܓܗܐ ܐܚܪܬܐ ܡܫܚܠܦܚ ܠܡܐ؟ ܐܘܐ ܠܥܩܪܐ. ܟܬܒܢ x، ܚܕ ܦܝܫܐ ܚܘܬ ܥܩܪܐ ܐܣܐ، ܘܐܘ ܦܝܫܐ ܬܠܬܐ. ܐܢܐ ܩܐ ܣܪܥܦܬܐ. ܣܪܥܦܬܐ ܕܐܢܝ ܐܬܐ ܥܩܪ̈ܝܐ. ܕܝܐ ܡܢ ܕܐܢܐ ܦܪܩ ܠܢ تقريبا ܗܠ ܕܡܛܚ ܠܡܐ، ܐܢܐ ܕܐܬܐ ܓܘ ܩܫܬܐ ܗܘܐ ܠܗ ܐܣܐ. ܐܬܐ ܕܓܘ ܩܫܬܐ ܗܘܐ ܠܗ ܐܣܐ، ܒܣ ܩܕܡ ܕܡܛܚ ܠܬܡܐ، ܡܐ ܒܫܩܠܚ؟ ܒܫܩܠܚ ܕܪܫܐ ܬܪܝܢܐ، ܕܪܫܐ ܬܪܝܢܐ، ܡܐ ܐܝܬ ܓܘ ܕܗܘ؟ ܕܪܫܐ ܬܪܝܢܐ ܐܝܬܠܢ ܣܪܥܦܬܐ ܕܐܢܝ ܟܘܢܫܐ ܘܒܘܨܪܐ ܬܪܝܢ ܐܬ̈ܐ. ܣܪܥܦܬܐ ܕܟܘܢܫܐ ܘܒܘܨܪܐ ܕܬܪܝܢ ܐܬ̈ܐ. ܟܘܢܫܐ ܘܒܘܨܪܐ ܕܬܪܝܢ ܐܬ̈ܐ ܕܐܟܝ ܝܠܗ؟ ܟܘܢܫܐ ܘܒܘܨܪܐ ܬܪܝܢ ܐܬ̈ܐ. ܘܠܡܪܐ ܣܪܥܦܬܐ F ܝܬܝܪ G، ܐܘܐ ܣܪܥܦܬܐ ܕܝܗ. ܠܦܘܬ ܡܫܚܠܦܐ X. F ܝܬܝܪ X، F ܝܬܝܪ G، ܠܦܘܬ ܡܫܚܠܦܐ X. ܕܐܟܝ ܝܠܗ ܩܢܘܢ ܕܣܪܥܦܬܐ؟ ܟܠ ܐܬܐ ܒܫܩܠܢܗ ܒܓܢܗ، ܟܠ ܣܚܐ ܒܫܩܠܢܗ ܒܓܢܗ. ܦܝܫܐ ܣܪܥܦܬܐ ܕF ܝܬܝܪ ܣܪܥܦܬܐ G. ܟܠ ܣܚܐ ܒܫܩܠܚ ܠܗ ܒܓܢܗ، ܝܥܢܝ ܣܚܐ ܩܕܡܝܐ، ܐܢ ܕܝܠܗ ܝܬܝܪ، ܒܫܩܠܢ ܝܬܝܪ، ܡܛܢ ܣܚܐ ܬܪܝ، ܥܒܕܢ ܣܪܥܦܬܐ ܕܝܗ، ܡܛܢ ܣܚܐ ܬܠܬܐ، ܟܡܐ ܣܚܐ ܕܐܝܬܠܢ. ܩܐ ܟܘܢܫܐ ܘܐܢ ܗܘܝܐ ܐܦ ܒܘܨܪܐ. ܛܘܦܣܐ، ܐܢ ܝܗܒܠܢ H of X ܗܘܝܐ X ܐܣ 7 ܝܬܝܪ 5 X ܐܣ 3 ܒܨܪ ܝܬܝܪ 1. ܐܝܐ ܐܬܐ ܕܝܢ. ܗܘ ܡܐ ܛܠܒ ܡܢܢ؟ ܐܫܟܚ ܣܪܥܦܬܐ ܕܐܝ ܐܬܐ. ܗܘܠ ܗܝܠܢ ܐܬܐ ܕܝܢ H، ܐܢܐ ܒܬ ܥܒܕܢܗ H فتحة. ܣܪܥܦܬܐ ܕܝܢ ܒܬ ܥܒܕܚ ܠܗ H فتحة، ܒܬ ܥܒܕܢܗ ܒܗܘ ܓܘܢܐ H فتحة. ܣܪܥܦܬܐ ܦܝܫܐ، ܐܘܐ ܐܣܐ ܝܠܗ، ܐܝܕܢ ܦܝܫܐ 7 X ܐܣ 6. ܛܠܐ ܠܗ ܝܬܝܪ، ܣܚܐ ܐܚܪܢܐ، 5 ܒܟܬܒܚ ܠܗ، ܦܝܫܐ ܐܟܐ ܡܐ ܒܘܬ. ܡܠܐ ܠܗ 5 ܒܘܬ، ܐܦ ܐܢܐ ܒܟܬܒܚ 5 ܒܘܬ. ܐܘܐ ܦܝܫܐ 3 X ܐܣ 2. ܙܘ، ܩܦܣܐ ܝܠܗ ܦܝܫ ܠܗ ܡܪܒܥܐ، ܒܨܪܚܐ. ܝܬܝܪ، ܙܘ ܟܠ ܣܚܐ ܝܬܝܪ ܘܒܨܪ ܡܛܢ ܐܦ ܐܢܐ ܒܟܬܒܢ ܟܠ ܚܕ ܒܓܢܗ. ܝܬܝܪ، ܣܪܥܦܬܐ ܕܡܢܝܢܐ ܣܬܝܬܐ ܝܠܗ 0. ܝܥܢܝ ܐܘܦܢ ܠܐ ܟܬܒܚ ܠܗ ܕܪܣ ܝܠܗ. ܕܐܢܐ ܕܠܝ ܠܐܟܐ ܐܘ ܟܬܒܢ، ܐܘ ܟܬܒܢ، ܐܝ 0 ܝܠܗ ܠܝܬ ܕܥܝ ܕܟܬܒܢ. ܐܝܕܢ جواب ܐܚܪܝܐ ܦܝܫ ܠܗ 7 X ܐܣ 6 ܝܬܝܪ 5 ܒܘܬ 3، 15 X ܡܪܒܥܐ. ܐܝܐ ܝܠܗ ܣܪܥܦܬܐ ܕܐܝܐ ܐܬܐ. ܐܝܡܢ ܐܢ ܗܘܐ ܟܘܢܫܐ، ܟܠ ܣܚܐ ܒܫܩܠܢܗ ܒܓܢܗ. ܐܢ ܗܘܐ ܒܘܨܪܐ، ܐܢ بدل ܕܐܝܐ ܝܬܝܪ ܗܘܐ ܒܨܪ، ܐܦ ܐܢܐ ܟܠ ܣܚܐ ܒܫܩܠܢܗ ܒܓܢܗ. ܝܥܢܝ ܛܘܦܣܐ، ܐܢ ܕܝܗ ܚܕ ܡܢܝܗܝ ܐܟܐ ܗܘܐ ܗܘܐ ܝܬܝܪ. ܝܢ ܡܝܬܚ ܚܕ ܛܘܦܣܐ، ܫܩܠܚ ܚܕ ܛܘܦܣܐ ܐܚܪܢܐ، ܫܩܠܚ ܚܕ ܛܘܦܣܐ ܐܚܪܢܐ. ܐܢ ܐܡܪܢ مثلا، F X، ܐܢ ܐܡܪ X ܐܣ 3 ܒܨܪ X ܡܪܒܥܐ ܒܨܪ 5 X ܒܨܪ، ܟܠܗ ܒܨܪ. ܝܥܢܝ ܝܬܝܪ ܘܒܨܪ ܟܠ ܕܗܘ ܡܢܝܢܐ، ܗܘ ܣܝܘܡܐ ܘܓܠܘܙܐ، المهم ܬܪܘܝ نفس ܕܝܠܗ ܐܬܐ ܠܗܝ، ܟܘܢܫܐ ܘܒܘܨܪܐ. ܕܐܟܝ ܥܒܕܢ ܣܪܥܦܬܐ، ܐܡܪܚ ܪܡܙܐ ܕܝܗ ܐܝܐ F فتحة. ܦܝܫܐ ܐܣܐ 3 X ܡܪܒܥܐ. ܛܠܐ ܠܝ ܠܒܨܪ، ܟܬܒܢ ܒܨܪ. ܣܚܐ ܒܓܢܗ، ܣܪܥܦܬܐ ܕܝܗ ܟܡܐ ܝܠܗ ܣܪܥܦܬܐ ܕܐܘܐ؟ 2 X ܐܣ 1. ܟܬܒܢ 1 ܝܢ ܠܐ ܟܬܒܢ نفس معنى ܝܠܗ. ܐܢ ܟܬܒ ܠܢ X ܝܥܢܝ ܗܪ ܐܣ 1. ܒܨܪ. 5 X ܣܪܥܦܬܐ ܕܝܗ ܡܐ ܝܠܗ؟ ܒܣ 5. ܝܬܝܪ. ܣܪܥܦܬܐ ܕܡܢܝܢܐ ܣܬܝܬܐ ܝܠܗ 0. ܐܝܕܢ ܐܝܐ ܝܠܗ ܣܪܥܦܬܐ ܕܐܝܐ. ܐܟܐ ܟܬܒܢ ܝܢ ܠܐ ܟܬܒܚ ܠܗ، نفس معنى. 0 ܟܬܒܚ ܝܢ ܠܐ ܟܬܒܚ ܚܕ ܝܠܗ. ܐܝܐ ܝܠܗ ܣܪܥܦܬܐ ܕܐܝܐ. ܡܐ ܒܝܢܝܗܝ؟ ܒܘܨܪܐ ܘܟܘܢܫܐ، ܐܦ ܐܢܐ ܗܘܠܗ ܒܘܨܪܐ ܘܟܘܢܫܐ. ܐܝܐ ܝܠܗ ܟܘܢܫܐ ܘܒܘܨܪܐ ܬܪܝܢ ܐܬ̈ܐ. ܕܝܐ ܐܢ ܫܩܠܚ ܣܪܥܦܬܐ ܥܘܦܦܐ ܒܝܢ ܬܪܝܢ ܐܬ̈ܐ. ܐܢ ܝܗܒܠ ܠܢ ܣܪܥܦܬܐ، ܣܪܥܦܬܐ ܕܥܘܦܦܐ، ܣܪܥܦܬܐ ܥܘܦܦܐ ܒܝܢ ܬܪܝܢ ܐܬ̈ܐ. ܥܘܦܦܐ ܒܝܢ ܬܪܝܢ ܐܬ̈ܐ. ܩܢܘܢ ܕܐܟܝ ܝܠܗ ܗܘܝܠܢ؟ ܐܢ ܐܡܪܢ، ܐܢ ܗܘܠܗ F ܒܘܬ G، ܠܦܘܬ ܡܫܚܠܦܐ X، ܙܘ ܣܪܥܦܬܐ F ܥܦܐ ܒG، ܡܐ ܒܝܢܝܗܝ ܥܘܦܦܐ. ܕܐܟܝ ܒܬ ܥܒܕܢ ܣܪܥܦܬܐ ܕܝܗܝ؟ ܐܢ ܝܗܒܠ ܠܢ ܠܦܘܬ ܡܫܚܠܦܐ ܐܚܪܢܐ، ܝܥܢܝ ܟܠܝܗܝ ܗܘܐ ܡܫܚܠܦܐ ܕܝܢ X، X. ܡܢ ܗܕܟ ܝܠܗ ܠܢ ܐܟ X. ܐܢ ܝܗܒܠ ܠܢ ܬܪܝ ܐܬ̈ܐ ܥܘܦܦܐ ܡܐ ܒܝܢܝܗܝ، ܕܐܟܝ ܒܬ ܥܒܕܢ؟ ܕܐܡܪܢ ܐܬܐ ܩܕܡܝܬܐ F، ܐܬܐ ܩܕܡܝܬܐ ܕܥܒܕܢ ܒܘܬ ܣܪܥܦܬܐ ܐܬܐ ܬܪܝܢܬܐ. ܐܘܐ ܩܢܘܢ ܓܪܓ ܝܠܦܚ ܠܗ. ܐܬܐ ܩܕܡܝܬܐ ܒܘܬ ܣܪܥܦܬܐ ܕܐܬܐ ܬܪܝܢܬܐ. ܝܬܝܪ، ܐܬܐ ܬܪܝܢܬܐ ܒܘܬ ܣܪܥܦܬܐ ܐܬܐ ܩܕܡܝܬܐ. ܐܬܐ ܬܪܝܢܬܐ ܒܘܬ ܣܪܥܦܬܐ ܐܬܐ ܩܕܡܝܬܐ. ܙܘ، ܐܬܐ ܚܕ ܒܘܬ ܣܪܥܦܬܐ ܐܬܐ ܬܪܝ. ܝܬܝܪ، ܐܬܐ ܬܪܝ ܒܘܬ ܣܪܥܦܬܐ ܐܬܐ ܚܕ. ܐܢ ܝܗܒܠ ܠܢ ܛܘܦܣܐ، ܐܡܪ ܝܗܒܠ ܠܢ مثلا H of X، ܐܢܐ ܪܡܙܐ ܝܠܗ F X، G X ܘH X، ܟܠ ܡܢܕܝ ܕܝܗܒܠ ܠܢ ܐܬܐ. H of X ܝܗܒܠ X ܡܪܒܥܐ، ܐܡܪ مثلا X ܐܣ 5 ܝܬܝܪ 1. ܙܘ، ܐܝܐ ܚܕ ܐܬܐ، ܐܝܐ ܚܕ ܐܬܐ ܐܚܪܝܬܐ، ܐܝܐ ܐܬܐ ܩܕܡܝܬܐ، ܐܝܐ ܐܬܐ ܬܪܝܢܬܐ. ܐܬܐ ܩܕܡܝܬܐ، ܐܬܐ ܬܪܝܢܬܐ. ܙܘ، ܡܐ ܡܐ ܒܝܢܝܗܝ؟ ܥܘܦܦܐ. ܕܐܟܝ ܫܪܚ ܠܗ؟ ܐܡܪܚ ܣܪܥܦܬܐ ܕܝܗ ܕܐܟܝ ܦܝܫܐ، ܣܪܥܦܬܐ ܕܐܝ ܐܬܐ، ܐܡܪܢ ܐܬܐ ܩܕܡܝܬܐ ܒܘܬ ܣܪܥܦܬܐ ܕܐܬܐ ܬܪܝܢܬܐ. ܐܬܐ ܩܕܡܝܬܐ ܗܘܠܗ ܐܬܐ ܩܕܡܝܬܐ ܒܘܬ ܣܪܥܦܬܐ ܐܬܐ ܬܪܝܢܬܐ، ܝܥܢܝ ܣܪܥܦܬܐ ܕܐܝܐ. ܣܪܥܦܬܐ ܕܐܝܐ ܟܡܐ ܝܠܗ؟ 5 X ܐܣ 4. ܝܬܝܪ 0، ܠܝܬ ܙܐܝܕ ܟܬܒܚ ܠܗ. إذن ܦܝܫܬܐ X ܡܪܒܥܐ ܒܘܬ 5 X ܐܣ 4. ܝܬܝܪ، ܩܢܘܢ، ܝܬܝܪ. ܐܬܐ ܬܪܝܢܬܐ، ܐܝܐ ܝܠܗ X ܐܣ 5 ܝܬܝܪ 1 ܒܘܬ ܣܪܥܦܬܐ ܕܐܬܐ ܩܕܡܝܬܐ. ܣܪܥܦܬܐ ܕܐܝܐ ܟܡܐ ܝܠܗ؟ 2 X. ܐܝܐ ܝܠܗ ܣܪܥܦܬܐ ܕܡܐ؟ ܥܘܦܦܐ ܒܝܢ ܬܪܝܢ ܐܬ̈ܐ. ܕܝܗ ܝܡܨܚ ܐܝܐ ܥܒܕܚ ܠܗ ܒܘܬ ܕܐܝܐ ܟܡܐ ܦܝܫܐ ܠܢ. ܚܠܨ ܠܢ ܡܢ ܣܪܥܦܬܐ، ܒܣ ܡܐ ܥܒܕܚ ܠܗ ܒܘܫ ܦܫܝܛܬܐ. X ܡܪܒܥܐ ܒܘܬ 5 X ܐܣ 4 ܦܝܫܐ 5 X. ܚܙܘ ܐܟܐ، أساس ܕܡܝܐ ܘܥܘܦܦܐ ܡܐ ܒܝܢܝܗܝ ܐܣܝ ܒܓܡܥܝ. X ܒܘܬ X، أساس ܕܚܕܕܐ ܝܠܗܝ ܘܥܘܦܦܐ ܡܐ ܒܝܢܝܗܝ، إذن ܐܣܝ ܒܓܡܥܝ ܦܝܫܠܗ X ܐܣ 6 ܝܬܝܪ. ܐܝܐ 2 X ܡܐ ܒܬ ܥܒܕܢ؟ ܒܬ ܥܒܕܢ ܠܗ ܥܦܐ ܒܟܠܗ ܩܫܬܐ. 2 X ܥܒܕ ܠܗ ܥܦܐ ܒX ܐܣ 5، ܦܝܫܠܗ 2 X ܐܣ ܟܡܐ؟ ܐܟܐ ܝܠܗ X، ܐܟܐ ܝܠܗ X، ܥܘܦܦܐ ܡܐ ܒܝܢܝܗܝ. إذن ܐܣܝ ܓܡܥܝ ܦܝܫܐ ܟܡܐ؟ 5 ܘ1، 6. ܕܝܗ 2 X ܚܕ ܓܗܐ ܐܚܪܬܐ ܒܬ ܥܒܕܢ ܥܦܐ ܒ1، ܡܠܐ ܝܬܝܪ، ܟܬܒܢ ܝܬܝܪ. 2 X ܥܦܐ ܒ1، 2X. ܚܠܨ ܠܢ. ܒܣ ܡܐ ܝܠܗ ܦܝܫܐ ܠܢ؟ ܗܘܠܗ ܦܝܫܐ ܠܢ ܐܢ ܗܘܝ ܐܣ̈ܐ ܕܡܝܝ̈ܐ، ܐܢܐ ܣܚ̈ܐ ܡܓܡܥܚ ܠܗ ܡܘܚܕܕܐ. ܐܘܐ ܣܚܐ ܝܠܗ، ܐܘܐ ܣܚܐ، ܐܘܐ ܣܚܐ. ܚܙܢ ܐܢ ܐܝܬܠܝ ܐܣ̈ܐ ܕܡܝܝ̈ܐ، ܗܐ، ܐܟܐ X ܐܣ 6، ܐܟܐ X ܐܣ 6. ܐܝܕܢ ܓܡܥܝ ܡܘܚܕܕܐ. ܦܝܫܐ ܟܡܐ؟ 5X ܐܣ 6 ܘ2X ܐܣ 6، 7X ܐܣ 6 ܝܬܝܪ 2X. ܙܘ ܐܢܐ ܬܪܝ ܣܚ̈ܐ ܡܨܐ ܠܢ ܐܡ ܥܒܕܚ ܠܗ ܟܘܢܫܐ ܒܝܢܝܗܝ، ܣܒܒ ܐܣܝܗܝ ܕܡܝܝܐ ܝܠܗ. ܐܢ ܐܣܝܗܝ ܠܐ ܗܘܝ ܕܡܝܝܐ ܠܐ ܡܨܚ. ܕܝ ܐܢܐ ܬܪܝ ܣܚ̈ܐ ܠܐ ܡܨܚ ܡܓܡܥܚ ܠܗܝ، ܣܒܒ ܐܣܐ ܕܐܘܐ 1 ܝܠܗ، ܐܘܐ ܐܣܐ ܕܐܘܐ 6. ܐܢ ܗܘܐ ܟܘܢܫܐ ܡܐ ܒܝܢܝܗܝ ܠܐ ܡܨܚ. ܐܝܕܢ ܐܝܐ ܣܪܥܦܬܐ ܦܝܫܐ ܡܐ؟ ܐܝܐ ܐܘ ܦܘܠܛܐ ܝܠܗ ܣܪܥܦܬܐ ܕܐܝ ܐܬܐ. ܥܘܦܦܐ ܡܐ ܒܝܢܝܗܝ. ܐܢ ܗܘܐ ܠܢ ܥܘܦܦܐ ܕܐܟܝ ܫܪܚ ܠܗ؟ ܬܪܝ ܐܬ̈ܐ ܕܐܡܪܢ ܐܬܐ ܩܕܡܝܬܐ ܒܘܬ ܣܪܥܦܬܐ ܬܪܝ ܝܬܝܪ ܐܬܐ ܬܪܝ ܒܘܬ ܣܪܥܦܬܐ ܩܕܡܝܬܐ. ܐܢ ܫܩܠ ܠܢ ܚܕ ܡܢܕܝ ܐܚܪܢܐ ܥܘܦܦܐ، ܟܡܐ ܕܡܨܚ ܠܐ ܡܦܠܚܚ ܠܗ ܩܢܘܢ ܕܥܘܦܦܐ، ܟܡܐ ܕܥܒܕܚ ܠܗ ܦܫܝܛܬܐ ܘܚܪܬܐ ܥܒܕܚ ܣܪܥܦܬܐ، ܒܘܫ ܠܚܘܡܬܐ ܝܠܗ ܘܒܘܫ ܣܢܝܐ ܝܠܗ ܩܐ ܫܪܝܬܐ. ܝܥܢܝ ܛܘܦܣܐ، ܐܢ ܝܗܒܠ ܠܢ ܐܬܐ h of x ܗܘܠܗ x ܡܪܒܥܐ x ܐܣ 5 ܝܬܝܪ 1. ܡܠܐ ܠܗ ܥܘܦܦܐ ܒܝܢ ܬܪܝ ܐܬ̈ܐ. ܕܐܟܝ ܒܫܪܚ ܠܗ؟ ܕܐܡܪܢ ܐܝܐ ܒܘܬ ܣܪܥܦܬܐ ܕܐܝܐ ܝܬܝܪ ܕܐܝ ܐܬܐ ܒܘܬ ܣܪܥܦܬܐ ܕܐܝ ܐܬܐ. ܕܐܟܝ ܕܫܪܐ ܠܢ، ܐܝܐ ܕܪܣ ܝܠܗ. ܘܝܡܨܚ ܚܕ ܡܢܕܝ ܐܚܪܢܐ ܫܪܚ ܠܗ، ܐܢ ܗܝܐ ܡܨܝܢܬܐ ܗܘ ܚܝܢܘܬܐ ܒܝܢ ܕܐܢܝ ܬܪܝ ܐܬ̈ܐ، ܐܢ ܗܝܐ ܡܨܝܢܬܐ ܕܥܒܕܚ ܠܗ ܗܕܟ، ܒܘܫ ܣܢܝܐ ܝܠܗ ܕܥܒܕܢ ܩܢܘܢ ܕܥܘܦܦܐ. ܕܐܟܝ؟ ܩܕܡ ܕܥܒܕܢ ܣܪܥܦܬܐ ܒܕ ܥܒܕܢ ܐܢܝ ܒܘܫ ܦܫܝܛܬܐ، ܒܘܫ ܠܚܘܡܬܐ. ܕܐܟܝ؟ ܐܘܐ x ܡܪܒܥܐ، ܐܘܐ x ܡܪܒܥܐ ܒܕ ܥܒܕܢ ܥܦܐ ܒܕܘ ܣܚܐ ܘܕܘ ܣܚܐ. ܗܫ، ܝܥܢܝ ܗܪ ܐܬܐ ܕh x. ܝܥܢܝ ܕܐܟܝ ܦܝܫܐ h x؟ h x ܦܝܫܐ x ܡܪܒܥܐ ܒܘܬ x ܐܣ 5، ܦܝܫܐ x ܐܣ 10. ܠܐ، ܣܦܚܠܬܐ. x ܐܣ 7. ܐܣܐ ܓܡܥܝ. x ܒܘܬ x أساس ܕܡܝܐ ܝܠܗ، ܐܢܐ أساس ܒܓܡܥܝ، ܐܣܐ ܒܓܡܥܝ. ܦܝܫܐ x ܐܣ 7. ܝܬܝܪ. ܣܒܒ ܝܬܝܪ ܝܠܗ ܗܘܝܐ ܒܨܪ، ܬܢܐ ܟܬܝܒܐ ܒܨܪ. x ܡܪܒܥܐ ܒܘܬ 1، ܐܝܐ x ܡܪܒܥܐ. ܐܝܐ ܗܫ ܠܐ ܝܘܚ ܥܒܝܕܐ ܣܪܥܦܬܐ. ܒܣ ܩܫܬܐ ܐܡ ܦܬܚܚ ܠܗ. ܐܘܐ ܣܚܐ ܐܡܘܢܐ ܒܘܬ ܟܠܗ ܩܫܬܐ. ܕܝܐ ܫܩܠܢ ܣܪܥܦܬܐ، ܕܐܟܝ ܟܠ ܣܚܐ ܒܓܢܗ، ܣܒܒ ܝܬܝܪ ܘܒܨܪ ܝܠܗ ܡܐ ܒܝܢܝܗܝ، ܟܘܢܫܐ ܝܠܗ، ܟܠ ܣܚܐ ܒܓܢܗ. ܣܪܥܦܬܐ ܕܐܘܐ ܣܚܐ، 7x ܐܣ 6. ܝܬܝܪ. ܣܪܥܦܬܐ ܕܐܘܐ ܣܚܐ، 2x ܐܣ 1. ܚܙܘܡܘܢ ܐܘܐ جواب، ܚܙܘܡܘܢ ܐܘܐ جواب. ܬܪܘܝ ܝܠܗ نفس ܦܘܠܛܐ، ܬܪܘܝ ܝܠܗ ܕܪܣ. ܣܪܥܦܬܐ، ܐܘܐ ܗܘܐ ܘܐܘܐ ܗܘܐ، ܚܙܘ، ܝܠܗ ܣܪܥܦܬܐ ܕܐܝܡܐ ܐܬܐ ܕܝܠܗ ܝܗܒܠܢ. ܝܥܢܝ ܡܨܚ ܥܒܕܚ ܠܗ ܡܐ ܦܠܛܐ ܕܥܘܦܦܐ ܒܝܢ ܬܪܝ ܐܬ̈ܐ، ܡܨܚ ܥܒܕܚ ܠܗ ܩܕܡܝܐ ܥܒܕܚ ܠܗ ܥܦܦ، ܘܚܪܬܐ ܥܒܕܚ ܣܪܥܦܬܐ. ܐܢ ܗܘܝܐ ܡܨܝܢܬܐ ܕܥܒܕܚ ܠܗ ܥܦܦ ܒܘܫ ܣܢܝܐ ܝܠܗ ܡܢ ܕܥܒܕܚ ܠܗ ܡܦܠܚܚ ܩܢܘܢ ܦܠܛܐ ܥܘܦܦܐ. ܕܝܐ ܐܝܬܠܢ ܣܪܥܦܬܐ ܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ. ܣܪܥܦܬܐ ܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ. ܕܐܟܝ ܝܠܗ ܣܪܥܦܬܐ ܕܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ؟ ܐܦ ܐܝܐ ܐܝܬܠܗ ܩܢܘܢ ܓܢܗ. ܐܢ ܗܘܐ ܠܢ f ܒܪܫ g، ܣܪܥܦܬܐ ܕܝܗ، ܠܦܘܬ ܡܫܚܠܦܐ ܚܐܪܐ x. f ܒܪܫ g، ܝܥܢܝ ܬܪܝ ܐܬ̈ܐ، ܗܘܐ ܠܢ ܬܘܪܐ ܥܠܝܐ ܘܬܚܬܝܐ. ܣܪܥܦܬܐ ܕܝܗ ܕܐܟܝ ܒܬ ܥܒܕܚ ܠܗ؟ ܩܢܘܢ ܕܝܗ. ܥܒܕܚ ܠܗ ܒܘܫ ܠܬܚܬ. ܥܒܕܚ ܠܗ ܐܟܐ. f ܪܫ g، ܣܪܥܦܬܐ ܕܝܗ ܠܦܘܬ ܡܫܚܠܦܐ ܚܐܪܐ ܝܠܗ، ܩܢܘܢ ܕܝܗ ܝܠܗ ܬܚܬܝܐ، ܐܝܡܐ ܝܠܗ ܬܚܬܝܐ؟ gx. ܐܡܪܚ ܬܚܬܝܐ، ܟܬܒܢ ܩܕܡܝܐ ܟܬܒܢ ܗܕܟܐ. ܬܚܬܝܐ ܒܘܬ ܣܪܥܦܬܐ ܥܠܝܐ. ܟܠܝܗܝ ܥܕܢ̈ܐ ܒܨܪ. ܥܠܝܐ ܒܘܬ ܣܪܥܦܬܐ ܬܚܬܝܐ. ܒܪܫ ܬܚܬܝܐ ܠܟܠ ܡܪܒܥܐ. ܒܪܫ ܬܚܬܝܐ ܠܟܠ ܡܪܒܥܐ. ܐܘܐ ܐܝܬܠܝ ܥܠܝܐ، ܐܝܐ ܬܪܥܬ، ܐܘܐ ܐܝܬܠܢ ܥܠܝܐ، ܚܙܐ ܡܐ ܗܘܝܠܢ، ܘܐܟܐ ܐܢ ܗܘܝܠܢ ܬܚܬܝܐ. ܛܘܦܣܐ، ܝܥܢܝ قانون ܒܪܡܙܐ، F ܗܘܐ ܠܝ ܒܪܫ G، ܣܪܥܦܬܐ ܕܝܗ ܕܐܟܝ ܦܝܫܐ. قانون ܕܝܢ ܝܠܗ ܡܪܐ ܬܚܬܝܐ، GX، ܘܕܐܢܐ ܥܦܦ ܣܪܥܦܬܐ ܕܥܠܝܐ، ܐܘܐ ܪܡܙܐ. ܟܠܝܗܝ ܥܕܢ̈ܐ ܒܨܪ. ܥܠܝܐ ܝܠܗ FX ܒܘܬ ܣܪܥܦܬܐ ܕܬܚܬܝܐ GX. ܒܪܫ GX ܬܘܕܢ ܣܪܥܦܬܐ ܕܝܡܐ ܡܪܒܥܐ. ܐܘܐ ܝܠܗ قانون. ܛܘܦܣܐ، ܐܢ ܗܘܠܗ ܐܬܐ ܕܝܢ مثلا H of X، ܟܠ ܡܢܕܝ ܕܗܘܝܐ ܪܡܙܐ ܕܝܢ، H ܗܘܝܐ، F ܗܘܝܐ، S ܗܘܝܐ، ܟܠ ܡܢܕܝ ܕܝܗܒܠܢ، H of X ܝܗܒܠܢ X ܝܬܝܪ ܚܕ ܪܫ X، X ܒܨܪ ܚܕ ܪܫ، ܐܝܡܐ ܐܡܪܚ X ܡܪܒܥܐ ܝܬܝܪ ܚܕ. X ܡܪܒܥܐ ܝܬܝܪ ܚܕ. ܫܩܠܚ ܚܕ ܒܘܫ ܦܫܝܛܬܐ، ܕܠܐ ܗܘܝܐ ܐܝܐ، ممكن ܗܘܝܐ ܙܚܡܬ ܕܐܘܠ ܛܘܦܣܐ. ܫܩܠܚ ܚܕ ܒܘܫ ܦܫܝܛܬܐ ܘܚܪܬܐ ܫܩܠܚ ܐܝܐ. ܐܢ ܝܗܒܠܢ ܚܕ ܒܪܫ X ܝܬܝܪ ܚܕ. ܕܗ. ܐܝ ܕܐܟܝ ܫܩܠܚ ܠܗ. ܡܐ ܐܝܬܠܢ ܬܒܪܐ ܦܠܝܚܘܬܐ ܒܝܢ ܕܐܝ ܐܬܐ ܘܕܐܝ ܐܬܐ. ܐܝ ܐܬܐ ܣܬܝܬܐ ܡܢܝܢܐ ܝܠܗ ܘܐܝ ܐܬܐ ܚܛܝܬܐ ܝܠܗ. ܦܠܝܚܘܬܐ ܝܗܒܠܢ، ܝܗܒܠ ܡܐ ܒܝܢܐ ܕܐܟܝ ܫܪܚ ܠܗ. ܐܡܪܢ ܣܪܥܦܬܐ ܦܝܫܐ ܬܚܬܝܐ، ܙܘ قانون ܬܚܬܝܐ، ܡܐ ܝܠܗ ܬܚܬܝܐ؟ X ܝܬܝܪ ܚܕ. ܒܘܬ ܣܪܥܦܬܐ ܕܥܠܝܐ ܣܝܦܪ. ܒܨܪ. ܥܠܝܐ ܚܕ ܝܠܗ. ܒܘܬ ܣܪܥܦܬܐ ܕܬܚܬܝܐ، ܣܪܥܦܬܐ ܕܗܘ ܟܡܐ ܝܠܗ؟ ܒܣ عوض ܠܝ ܒܣ ܚܕ X. ܒܪܫ X ܝܬܝܪ ܚܕ، ܐܘ ܟܠܗ ܒܘܢ ܡܪܒܥܐ. ܬܚܬܝܐ ܡܪܒܥܐ. إذن ܐܘ ܒܘܬ ܣܝܦܪ، ܗܪ ܣܝܦܪ. ܓܠܘܙܐ ܒܘܬ، ܓܠܘܙܐ ܚܕ ܒܘܬ ܚܕ، ܓܠܘܙܐ ܚܕ ܒܪܫ X ܝܬܝܪ ܚܕ ܠܟܠ ܡܪܒܥܐ. ܐܝܐ ܐܬܐ ܗܘܠ ܗܝܠܢ ܗܕܟܐ، ܣܪܥܦܬܐ ܕܝܗ ܕܐܟܝ ܦܝܫܠܗ، ܣܪܥܦܬܐ ܕܝܗ ܦܝܫܠܗ ܓܠܘܙܐ ܚܕ ܒܪܫ X ܝܬܝܪ ܚܕ ܠܟܠ ܡܪܒܥܐ. ܐܝܘܐ ܝܠܗ قانون ܕܝܢܝ، قانون ܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ، ܒܝܗܒܠܢ ܥܠܝܐ، ܒܝܗܒܠܢ ܬܚܬܝܐ. ܕܪܫܐ ܦܪܩܐ ܝܠܗ ܗܠ ܐܟܐ، ܗܠ ܡܫܪܚ ܒܕܪܫܐ ܬܪܝܢܐ، ܬܡܡܚ ܠܗܝ ܛܘܦܣܐ ܕܐܬ̈ܐ.